ለተሌ በርናምጅ ዓፍየት ቱ። እተ ለሐልፈት ሳምን ዲበ ለትቀደማ በርናምጅ ዓፍየት ክምሰለ ለታብዐኩሙ፣ መርከዝ ዓፍየት እዳረት ደዋይሕ ቃምጬዋ ምዴርየት አፍዐበት ወቀዱም ለሀለ ከደማት ዓፍየት እበ ለከስስ፣ ምስል መስኡል ለመርከዝ ዓፍየት ሴድያይ ኔርስ ዓምር አሕመድ ሳልሕ ለወዴናሀ መቃበለት ወለህቤናተ ተውዴሕ፣ አወላይ ክፋል ቅዱማም እግልኩም ዐና። ዲቡ ለመርከዝ ዓፍየት ዲብ ሰነት 1994 ቀደም 29 ሰነት ለተአሰሰ ክምሰልቱ፣ ህቱ እግል ስካን ሐምስ እዳራት ደዋይሕ በህለት እዳረት ደዋይሕ ክብክብ፣ ናረ እንስ፣ ናረ ተብዐት፣ ዐገት ወማርሰ ግልቡብ ዓመተን እግል ዝያድ 24,000 ትንፋስ እብ 12 ሰብ መቅደረት ዓፍየት ክድመት ለህይብ ክምሰል ሀላ፣ እት ረአስ እሎምማ ዲብ ረዪም አካናት ለራቅቦ አጋር ሐካይም ክምሰል ህለው፣ ዲበ ለትሸርሐየ እዳራት ደዋይሕ ሕሙም እግል ትርዳእ ምን ለዐል ኩሉ ህዬ፣ ዲብ እዳራት ደዋይሕ ክብክብ ወዐገት መታክል እትሳላት ክምሰል ሳድፎም፣ ለመርከዝ ሐንቲ እዳረት እስብዳልየት መዲነት አፍዐበት ክምሰል ልትመቃራሕ፣ ሐተ አምቡላንስ እግል 24,000 አዳም ካፍየት ክምሰል ኢኮን፣ ፈሀም ሸዐብ ዲብ መትነፍዖት እብ መአሰሳት ዓፍየት ወእብ ፍንቱይ ዲብ መራዐየት ዐመሲ ወሕርስ ምን ወቅት ዲብ ወቅት እንደ ፈይሕ መጽእ ክምሰል ሀላ ሻርሕ እግልነ ሀላ። ዮም ህዬ ካልኣይ ወናይ ደንጎበ ክፋል እግል ልትቀደም ቱ። ሕማም ስፌር ዲብ እሊ ወቅት እሊ ወእብ ፍንቱይ ዲብ አቃሊም ቅብለት በሐር ቀያሕ ወግብለት በሐር ቀያሕ ዝያደት መደረቱ እንደ ተዐቤ ትመጽእ ህሌት፣ ወካሰተን ሄፓታይትስ ኤ ወቢ ቱ ምስለኒ ምን ይእካተ፣ ዲብ ደረጀት ክጡርየት ዓፍየት ወድ አዳም ገይስ ሀላ። ከዛሂረቱ ከአፎታ ዲብ እለ መንጠቀት እለ? አስክ እለ መርከዝ ዓፍየት ናይ ቃምጄዋ እትሊ ትብሉ ለህሌካ ሕማማት ናይ ሄፓታይትስ ወይ ቦምብ ለህሌና ኤ ወቢ ለወዲናሁ መርመራ ኦሮ ነፈር ቱ ልብሉ ረከብና። ዲብ ከም? እግል መሰል 3 ሰነት 4 ሰነት ንብል ኦሮ ቱ ልብሉ ረከብና። እብ መርመራ ለተአመረ በህለት ቱ። እብ መርመራ ለተአመረ። ለኢልትአመሮ እግል ለሀሉ። ለኢልትአመሮ ሄን እግል ለሀሉ ቀድር። ኩል ዶል ወድ አዳም ሕማምከ እሊ ቱ እግል ትበሉ ከም ገብእ እብ ሕክምና ለተላ መርመራ እንደ ወዴከ ለነቲጀቱ ሐቆ ፈግረት ቱ እሊ ቱ ሕማምከ እግል ትበሉ ለትቀድር እግል ለሀለ ቀድር ወሀላ። ላኪን ሕና ሪፈር ለእምብሎም ህለው አስክ እለ ነቲጀቶም ሄኒ ልሰ አስክ እለ ማጠትነ ይህሌትኒ እንዲኮን ክም ሀለዮት ሀላ። ወእትሊ ሕማማት እሊ ሄኒ ለኢተርፈ አስክ እለ ለመድ ናይ ሸዐብ ሀላ። መሰለን ትክሶ፣ ስፌር ትክሶ ለልዳዌ ሕማም ኢኮኒ ረኢናሁ ምን ገብእ። ላኪን እብ ለመድ አስክ እለ ትክሶ ታሪፍ ይሀላ። እግል እሊ በርናምጅ እግል ልትረፍ በርናምጅ ዋድያም ህሌና እብ ሙዴርየት አፍዐበት ወእብለ መርከዝ ዓፍየት ናይ ቃምጬዋ በህለት ቱ። ሚ ቱ ለበርናምጅ ቤልና ምን ገብእ ሰልፍ ድራሰት እግል ነሀብ፣ ክማ እግለ ብዕዳም ለፍጉራሙ ለህሌና አጋር ሐኪም እምብሎም ህሌና አዳም እንደ ወዴና ምስለ እዳረት እንደ ትፋሀምና ከፎ ክምሰል በጥር አው ሄኒ ከፎ ፈሀም ምን እሊ ሕማማት ነስእ እንዴ ርኤና እግል እሊ በርናምጅ ዱልያም ህሌና ማለት። ዲብ መስአለት ቅዛእ ናይ አጀኒት ወአግቡይ ሙነቶም ሚ ተውዕያት ወዱ ወክም ተጅርበትኩም ህዬ ዲብ ቅዛእ ምን ንቁሳት ሀለ እግል ኒበል እንቀድር? የምክን ውዛረት ዓፍየት ክምሰለ ትብል ህሌት፣ አይ ዓይለት ከዲብ ቀበተ እግላ ምን 6 ወሬሕ ወለዐል ለወደ ከ6 ወሬሕ ለአትመመ ጅና፣ ዲኤምኬ እበ ለባተ ቀድረት እግል ትሽቄ በ ለልብል ፈሀም ሀላ፣ ወክምሰሌሁ ተዕቢኣት ገብእ ጸንሐ። ከእትሊ ዲብ እብ ነቃሰት ሙነት ናይ አጀኒት ለመጽእ ሕማማት መ ሀላ፣ ወእብ ጀሀትኩም ህዬ ሚ ለትመስል ሐብረ ተህይቦ፣ ወእተ አጀኒት ሚ ለትመስል መደረት መጽእ ህሌት እግል ኒበል እንቀድር? እግልሚ ዲብ ዐጸቦ እግል ኢልትካሮ። እሰልፍ ኩል ዶል ቀደም እንደ ሐመምከ መሳራይ ምን ቀደምከ መትነጃይ ለትብል መሰል ናይ ግርም ናይ ትግሬ ህሌት። ኩል ዶል ረኤና ምን ገብእ ለጅና ነብራ ምን ልትወለድ አስክ ለዐቤ በህለት ቱ፣ ምዶል ለአነብት ነብራ ወማይ ረኤና ምን ገብእ ምን 6 ሸህር ወለዐል ቱ በህለት ቱ። ኩል ዶል አምዒት ናይ ጅና ነብራ እግል ትትከበት ወማይ ዕምሩ እንዲ ተሙም ካፍየት ኢኮን። ገሌ ገሌ እማት ረኤና ምን ገብእ አብ ዐንጉር መጸዩ ምን ገብእ አው ሄኒ ሐሊብ ናይ እሙ ኢከፈዩ እንደ ልብላ ካልእ ዝያድ እብ አው ሀዋእ ልስሐብ ምስለ ጥብ። ልስሐብ ምስለ ጥብ እብ ዐንጉር ህቱ ቲጎ ዳው ኢከፈዩ እንዴ ትበህላ ሚ ወዴ ካልእ እብ ፋብሪካታት ለሸቃ ሐሊብ ላይባሁ። ብድረት። አዮ ብድረት ልትሀየብ። እሊ ሄኒ እግለ ጅና ምስሉ ሚ ወዴ ከረ ዐሲር እግለ ጅና ሱከርያት እንዲኮን ከብዱ እግል ለአጥግብ ኢቀድርኒ። እሊ ሚ ወድዩ? እሊ ዐቢ ጌሰ ምን ገብእ ለሚዛኑ ነቅስ። እሊ ነቅስ ገይስ። ከእሊ እግሉ እግል ተአስኒ ገአ ከም ገብእ ሚ እግል ልግበእ ህሌቱ? እብ ፍንቱይ እግለ ለሰአልከኒ ሰኣል ሄኒ፣ እትለ መንጠቀትና እግለ ለድዒፋም አው ለሱፍርያም እምብሎም አጀኒት ምን 5 ሰነት ወተሐት ለገብእ ካፊ ናይ መትመዋን ነብራ ማጽአነ እትለ። እግል መሰል ለሲሪላክ እምብሉ ካልእ ሄኒ ፋፋ መጽእ እትለ አካን እለ። አዜ እብ ዕምሮም፣ ሜዛኖም፣ ከባደት ሜዛኖም ወምትር እንዴ ወዴካ፣ እግለ ድዒፍ ለሀላ ሰለስ ደረጀት ልትከፈል። ሐሊብ ሀላ፣ ሲሪላክ ለእምብሉ ህሌና ለብስኩዊት በህለቱ ናያ ቅዛእ፣ ወሳልስ ክም ሳልሳይ ሄኒ ለፋፋቱ። እትለ መንጠቀትና ለልትሀየብ እትለ ሕክምና በህለቱ ፋፋ ወለሲሪላክ እትለ ልትሀየብ። ለሐሊብ እብ ሰበብ ማይ ጬወ እብ ግብአቱ እግል ልስኔ ኢቀድረ እግልናኒ። ክም ምጸት አምጸናሁ ወጀረብናሁ፣ ላኪን እግል ልስኔ ሰበት ኢቀድረ አፍዐበት ሌጣቱም ለገይሶ። ምን ለትፈናተ አማክን እብሊ ሕማም እሊ ለእግሉ እምብል ህሌና ለመጽኦ ህለው። አዜ እግል መሰል እተ ናይ ለሐልፈት ሰነት፣ ሰነት 2022 ረኤና ምን ገብእ፣ እብሊ ናይ ድዕፍ ለመጠውነ ወ372 ቶም። አጀኒት። አጀኒት ምን እለ እትለ ለመጠው። ወ189 ሄኒ ሐየው። ምን እሎም ወለባጊን ሄኒ ዋሱ ለዐለው እት ሰነት 2022 በህለቱ። እተ አክር ሰነት ናይ 12 ገምጋም ወዲነ ረኤና ምን ገብእ ኩሎም ሐየው። ለሞተ ምኖም አለቡን በህለቱ። እሎም ሄኒ እብ ከሆ ልትረከቦ ቤነ ምን ገብእ፣ ሰልፍ እት ተግሬሕ መጽኡ እንዴ ህለው፣ ለቬተሚን ኤ ለእምብላ ሐበት ለትትሀየብ ምን 6 ሸህር ወለዐል ተ ለትትሀየብ። እትለ ወቅት እሊ ቬተሚን ኤ ነስእ እንዴ ሀለ ለጅና፣ ናይ ምዋክ መቀየሲ ናይ ምትር ናይ እዴ ቱ ለገብእ እግሉ። እትለ እንዴ በለትፈናተ አርቃም እንዴ ወዴና ልትከተቡ። ምን እለ ሄኒ ከእተ ለትሐዝዮም ጀሀት ፋፋት ወለሲሪላክ ልትጋየስ እግሎም። እተ ለሐልፈት ሰነት ናይ 22 ለዐለ፣ ፍንቱይ ለትርኤት ናይ ዐገት ዐለት። ዐገት ትርኤነ ምን ገብእ፣ ምስለ ሰፍራ ሕማም ናይ ፍጋር መጽኦም ማለት። እተ መንጠቀት ለሃ እንዴ ገየስና ለወዴናሁ ሽቅል ዐለ። እግል መሰል፣ እግል 100 ጅና ለገብእ፣ ሰልፍ መርመራታት ናይ ፍጋር ወመርመራ ናይ ድዕፍነ ናይ ሰፍራ እግሉ ወዴነ በህለቱ። ላቦራቶሪ ካፎ ብኩም እንተ? አይወ፣ እትለ ላቦራቶሪ ሰበት ሀለ ግና ምን ለአካን ጊስና። ከሰፍራ ክምሰልተ ሐቆ ተአመረት፣ እግል ኩል ዶል ገይስ ንህሌከ ለሚመዮት ናያ ሽቅል ሚ ክምሰልቱ አው ምን ሚ ክምሰል መጸት ቱ ለእግሉ ትገይስ ሐቆ ለለቅጠት ሐቆ አመርከ፣ ለእበ ለህለ እግልከ ቀድረት እንዴ ተሌከ፣ እግለ አንገፎት አጀኒት ወአርወሐት ትሸቄ በህለት። እቱ እንዴ ጌስና ለወዴናሁ አሽቃል ዐለ። እተ ወቅት ለሀይ ሄኒ ኩሉ ለለአምሩ ቱ፣ እብ ሰበብ ተአኺር ናይ ሐብሬ ወእትሳላት ክማ ቤለካ ለጀራ ዐለ። ኩል ዶል ሄኒ እት ሕማም ሐቆ ሀሌከ ሞት ህሌት ወሐዮት ህሌት። እተ አወል መረትና ለጌስናሁ እግል 40 ጅና ለገብእ መርመራ ወዴና በህለቱ ወአቅበልና። ከካልእ ዶል እንዴ ጌስና ሄኒ እግል 100 ጅና ለገብእ ናይ ሲሪላክ ዓይነት ሰዳይት። ሰዳይት ተሀይበ። ወእብ ደረጀት ሙዲርየት ወእብ ደረጀት አቅሊም ወዓመትን እብ ደውለት እንዴ ተላ ሄኒ መሳዕዳት ገብአ እግሎም ወምን እሊ ለእግሉ እምብል ህሌና እንዴ ነግፈው ሰኔት ሓለት ህለው በህለት። ዲብ ጅንስ ሕማማት ለመንጠቀት ለዲበ ህሌነ መንጠቀት ፍርም ተ። ሚ ለመስል ሕማማት ቱ ዲብ እለ መንጠቀት? እበ እትጀህ ሆረ ጎር ናይ በሐር ተ። ምን ዐገት ጠበጥታ እብ ድርቦቡ እንዴ ጠበጥካሃ ገጽ እንሰር ለሀላ አስክ ማርሰ ግልቡብ ፈልከት ሞጋዕ ዲብ ማርሰ ግልቡብ ለትትሓበር እቱ መናጥቅ ዲብ ለዋው በሐር ለነብር ከማን ሀለ እግልነ። ከምስል እሊ ዲብ እለ መንጠቀት ለልትርኤ አጅናስ ሕማማት እብ ብዝሐ ለሳድፎኩም ሚ ቱ እግል ኒበል እንቀድር? ረኤናሁ ምን ገብእ ዓመተን እት ሰነት 2022 14,159 ሕሙማም ረኤና በህለቱ። ምን እሎም 708 እንዴ ረግደው እተ ዕያደት ለልዳወው ለዐለው ቶም። ወሪፈር ምን መቅደረትና ወለዐል እንዴ ገብአ፣ እግል ብዕድ ሕማማት መርመረ እግል ልግበእ እግሎም፣ ከምሰል ኮምፒተር መስል ወራጂ እግል 103 ነፈር ሪፈር እንቤ በህለት። አስክ ሪፈር ትብሎ? ሕነ አስክ አፍዐበት ቱ ለእምብል። አዜ ምን እሎም እግሎም እምብል ህሌና፣ ለሐምስ ሕማማት ምን ተሐት 5 ሰነት ለዕምሮም አጀኒት። አጀኒት ርኤና ምን ገብእ፣ ፍጋር ሀላ ለአወል፣ ካልእ ሄኒ ክም እግሉ እምብሉ ህሌና ሰፍረ ናይ አጀኒት ሀላ፣ ዐጸቦ። ዐጸቦ ወደርበት ሀዋእ ሰልአስ ህለያ፣ እለን እብ አግደ ለልትረአያ እትለ አካን ተን። ምስለን ህዬኒ ግንፋዕ ህሌት ክምሰል ሓምሲት ብዝሐ ናይ አጀኒት ሰበት ዐለ እግላ ለኡትያ ማለት ህሌና። እትላ ረኤና ምን ገብእ ናይ ፍጋር እት ሰነት 2022 796 ምን ተሕት 5 ሰነት አጀኒት ሌጠ ሐሙ። ለሰበብ ናይ ፍጋር ረኤና ምን ገብእ እለ መንጠቀት እላ ሌጠ እንዴ ኢገብእ ለሐምስ እዳረት ደዋይሕ ኩለን ጽሩይ ለልሰተ ማይ አለበን። አለበን። ፈለአግደ ለሕማም ለፍጋር ለመጡ ምኑ ለማይ ቱ። እተ ድራሰትና ክመ ነህይበ ህይነ አስብሕ ለኦቢድ እንዴ ነአነብት እበ ፍጋር እቡ ነህይብ ዐልነ ቤለ። ለማይ እንዴ አፍለሐያሁ እንዴ ፎረ ሐቆ በርደ እግል ለአጀኒት ልግበእ ወላመ ምን ልትቀደርመ እግል ለዐባዪ እንዴ ፈልሐ እግል ልስቴ ክምሰል ሀለ እግሉ እተ ድራሰትና ነህይብ በህለት ቱ። መራዕየት ዐመሲ ናይ እማት ሌጠ ወናይ ሐኪም ሌጠ መሰአለት ተ፣ ወላ መሻረከት ናይ ውላድ ተብዕን ብዲበ። ይሄይነ ዐምሳት ህሌከ ዕያደት ጊሴ ዕያደት እግል አትሐኪ ልብሎ ህለው፣ ወላ ለመቅደረት ለበን እብ ኖሰን ዲብ ልትመንቀሻ መጣ ወመቅደረት ለአለበን ዲብ አብያተን ወልደ ወክጡርያት ሳድፈን ወውላደን ወርሐን ለሐግላ። ከሆቱ ለተረት ናይላ ሰብአን ለልትበህሎ ሰብ ተብዕን። ሰኣል ሰኔት ተ። አዜ እግል ሕሜት እንዴ ኢገብእ፣ እተ ወቅት ለሐልፈ አስክ እለ ወቅት ወታብዐት ሰእየት አው ሄኒ ግለ እሲት ለነትናይት በርናምጅ ይዐለ እግሉኒ። ልግባእመ እንዴ ኢኮን ላኪን ምን 100 ነፈር 55 ልትረከቦ ህለው ግለ እመ ዕያሎም እሲቶም በህለት ቱ ሐቆ ዐምሰት ለራቁበ። ለአግደ ለወታብዐት ምዶል ትራቁብ ርኢናሁ ምን ገብእ፣ እተ ወቅት ውላድ ዶል ተአቲ ቱ። ረቢ ሕሜት ኢልውደየ ዲብነ እንዲኮን፣ ንሕናመ ውላድ ተብዕን ንሕና ወእንተ አንስ እግል ለሀለ ክል ቀድር። አዜ ክነ ምን ልሌኮ መራቀበት ብዙሕ አው ሰእየት ህይን እተ ቤት እግል ልራቁበ ቀድሮ። ላኪን መራቀበት ሚ ተመስለካ? ለወለት አንስ ምን ዕምስና ጸብጥ ወገሮባ አይ ሓጀት ናይ ዕምስና ተአምር እግል ትትራቀብ ሀለ እግል አይ ሓጀት። ናይ ሐኪም ካፊ ሌጠ ኢኮን። ናይ ሐኪም ሐብሬ ወአርአዮት ወአሰአሎት እንዲኮን፣ ለበዝሐ ወቅት ተ ቤት ተ ዕያለ ምስል እናሳት ለህሌት አይ ሓጀት ለልትሐዜ ዝያድ ከማን ለእናስ እግል ውዳይ ልውል ለቀድር። እግል መሰል ክነ እብለክ እንዴ ህሌከ አው ምርኤከ አው ሄኒ ከፎት ክም ትብሌከ ትብል ገአከ ምን ገብእ ሄኒ፣ ዲብ ዕያደት ምነ እግል ለገብእ መርመራ ናይ HIV ለእናስ ወለእሲት ምስል እግል ልግበእ እግሎም ቱ ለወጅብ። ለእሲት ሌጠ ትመጽእ። ለእናስ እተ ሀለ ቤልካ ምን ገብእ፣ እናስ ዕጫይ ከደን ቱ እግል ሽቅል ጋይሳ ለእግል ትበለክ ቀድር። እለ ዕጫይ ከደን ዓምር ምዶል ሸትለት ቤት እግል ልግበእ ምናቱ፣ ለእናስ ዲመ ዕጫይ ከደን እት ልትበህል ለነብር ወዲመ ዲብለ ዕጫይ ከደን መሰምስ ልትጸጋዕ። አደለ ክና ለእቤለካ በሚ ትመስለካ? ምና አነ ከዓምር ለሓስለ መታክል ምኑ እግል እሽረሕ እግልከ፣ እግል አንብት እግልከ በህለት ቱ። እምበል ሐሰት፣ እትለ አንስት እንደ መጽአከ ገሌ ገሌ ምን መቅደረትከ ወለዐል ለገብእ ሪፈር እግል ትበለን ቀድር። ሪፈር ትብለን እንዴ ህሌከ ሄኒ አስክ ቤቶም እንዴ ጌስከ ኖስነ በዐረብየት ገይስ ከነመጽኦም ከሪፈር ለእነድኦም ህለው። አደሊ መስለከ እሲቱ መሐጠት ምን ገብእ ህቱመ እግል ለመሐጥ ምስለ ህሌት እግሉ። እተ ዕያደት ምስለ እግል ልግበእ ህሌት እግሉ። ኩል ዶል ትፋሀም እንዴ ህሌከ ምስል ወታብዐት እግል ትትፋሀም ለትቀድር። ለአኑ እሲት እግል ምስለ እንዴ ትፋሀምከ አይ ሓጀት ምስዳር ለትነስኡ አለባኒ። አይ ሓጀት ዲበ ትብለ እግል ትትፋሀም ምስልከ ቀድር ለወለት አንስ ልግበእመ እንዴ ኢኮን፣ ላኪን ለአግደ ወለሙህመት ናይ እናስ ሰበት ተ ለእናስ እግል ለሀሌ እግሉ ቀድር። አዜ ላኪን እትለ ምነ ድራሳት እሊ አንበትና እትለን ሰኖታት ክል ሰነት የኒ፣ ምነ በዲር ለዐለዩ እት ለሔሰ ደረጀት መጽእ ሀለ። እግልሚ ለአስባብ ረአዉ በዲር ኮ ክምሰል ዐለ፣ ሐቆ ህዬ ምን ህቶም ለሰበን መጽአው ምስለን ምን ነቲጀት ክምሰል ረክበው ወኮ እት ሚ ደረጀት ክምሰል ሀለው ሰበት ፈሀመ እትለን ክል ሰነት ለሐይስ መጽእ ለባለት። ግሩም፣ ሴድያይ ኔርስ ዓምር አሕመድ፣ መስኡል መርከዝ ዓፍየት ዲብ እዳረት ደዋይሕ ካምጬዋ ምዴርየት አፍዐበት ዲብ ደንጎባ ሚ ርሳለት እግል ተሓልፍ ተሐዜ? ደንጎባ እትሊ ወቅት እሊ፣ ብዓመት ደውለትና ወፍንቱይ ህዬ ለውዛረት ዓፍየት እትሊ በርናምጅ እሊ ለሸቂ ዲቡ ለህሌት ቱ። እትሊ በርናምጅ እሊ ክነ ሸቂ እንዴ ህሌት፣ ሐቴ እብ በነ እግል ተጣቀ ይትቀድርኒ። ለሸዐብና ወምስለ ውዛረት ዓፍየት እንደጋ እግል ኩሉ በርናምጃት እብ ሕበር እንዴ ረአዩ እግል ልሽቄ ወእግል ተርቴ ህሌት እግሉ በህለት። እትለ ናይ እለ ዕያደት ረኤነ ምን ገብእ፣ ደንጎበ እግል እብላ ለሐዜ ክም እግለ ትርእየ ህሌከ ለሶላር ናይነ ዶል ጠፈ ምንከ ወዶል በርህ ህሌት፣ በልሸም ገብእ ህሌት። ሽወየ ለአክረይት ለህሌት እግልና ለመታክል ናይ ሶላር ሌጣቱ። አዜ እብለ መናሰበት እለ ሄኒ ከደማት ናይ ሶላር እግል ለሀሌ እግልና ወእግል ልምጸልና እትፋኔ በህለቱ ወሽክረን። ምስል መስኡል መርከዝ ዓፍየት እዳረት ደዋይሕ ቃምጨዋ ሴድያይ ኔርስ ዓምር አሕመድ ሳልሕ ለወዴናሀ መቃበለት ወለህቤናቱ ተውዴሕ ካልኣይ ወናይ ደንጎበ ክፋላ እትለ ታምም ሀላ። እባና ለእግል ዮም እዱልያም ለዐልነ በርናምጅ ዓፍየት እንደ አትመምና ንትሳረሕ ምንኩም። ሳምን ሓሪት እብ ጽበጥ ብዕድ እግል ንትራከብ ቱ። አስኩ።